राम लखन सीता माता की जय, जय श्री राम रामचंद्र की जय, जय वीर हनुमान की जय। ବୀର ହନୁମାନ ପ୍ରଭୁ, ହନୁମାନ ଠାକୁର ଏହି ମନ୍ତ୍ରରେ ଖୁସି ହେବେ ଆଉ ଡାକ ବି ଶୁଣିବେ। ଜୟ ବୀର। ଓମ୍ ନମଃ ହନୁମତେ ରୁଦ୍ରାବତାରାୟ ସର୍ବଶତ୍ରୁ ସଂହାରଣାୟ ସର୍ବରୋଗହରାୟ ସର୍ବବଶୀକରଣାୟ ରାମଦୂତାୟ ସ୍ୱାହା। ଓମ୍ ନମଃ ହନୁମତେ ରୁଦ୍ରାବତାରାୟ ସର୍ବଶତ୍ରୁ ସଂହାରଣାୟ ସର୍ବରୋଗହରାୟ ସର୍ବବଶୀକରଣାୟ ରାମଦୂତାୟ ସ୍ୱାହା। ଓମ୍ ନମଃ ହନୁମତେ ରୁଦ୍ରାବତାରାୟ ସର୍ବଶତ୍ରୁ ସଂହାରଣାୟ ସର୍ବରୋଗହରାୟ ସର୍ବବଶୀକରଣାୟ ରାମଦୂତାୟ ସ୍ୱାହା। ଓମ୍ ନମଃ ହନୁମତେ ରୁଦ୍ରାବତାରାୟ ସର୍ବଶତ୍ରୁ ସଂହାରଣାୟ ସର୍ବରୋଗହରାୟ ସର୍ବବଶୀକରଣାୟ ରାମଦୂତାୟ ସ୍ୱାହା। ଓମ୍ ନମଃ ହନୁମତେ ରୁଦ୍ରାବତାରାୟ ସର୍ବଶତ୍ରୁ ସଂହାରଣାୟ ସର୍ବରୋଗହରାୟ ସର୍ବବଶୀକରଣାୟ ରାମଦୂତାୟ ସ୍ୱାହା। ଓମ୍ ନମଃ ହନୁମତେ ରୁଦ୍ରାବତାରାୟ ସର୍ବଶତ୍ରୁ ସଂହାରଣାୟ ସର୍ବରୋଗହରାୟ ସର୍ବବଶୀକରଣାୟ ରାମଦୂତାୟ ସ୍ୱାହା। ଓମ୍ ନମଃ ହନୁମତେ ରୁଦ୍ରାବତାରାୟ ସର୍ବଶତ୍ରୁ ସଂହାରଣାୟ ସର୍ବରୋଗହରାୟ ସର୍ବବଶୀକରଣାୟ ରାମଦୂତାୟ ସ୍ୱାହା। ଓମ୍ ନମଃ ହନୁମତେ ରୁଦ୍ରାବତାରାୟ ସର୍ବଶତ୍ରୁ ସଂହାରଣାୟ ସର୍ବରୋଗହରାୟ ସର୍ବବଶୀକରଣାୟ ରାମଦୂତାୟ ସ୍ୱାହା। ଦିନକୁ 7 ଥର ଜପନ୍ତୁ, ପ୍ରଭୁ ନିହାତି ଡାକ ଶୁଣିବେ। ଜୟ ବୀର ହନୁମାନ କି ଜୟ, ଜୟ ଶ୍ରୀରାମ ରାମଚନ୍ଦ୍ର କି ଜୟ, ଜୟ ବୀର ହନୁମାନ।